ଭାଇମନ, ଆମେ 6 ମାସ କାମ କରଲୁ, ଆର୍ ଏବେ ଘରେ ଯିବୁ ଆଛେ। ଏବେ ନାଇଁ କି ଆମକେ ବଢ଼ିଆ ଲାଗଲାନି ଘରେ ଯିବୁ ଆଛେ ବୋଲିକରି। ବାଇକ୍ ବାଲା ମନ ଦୁଃଖ ଲାଗଲାନି, ଆମେ ଛାଡ଼ି କରି ଯିବୁ ଆଛେ ବୋଲିକରି। ଯାଉଛି ଏବେ। ବାଇକ୍ ସେକେଣ୍ଡ କରିଦେଲି, ଏବେ ଯାଉଛି। ଏ ଭାଇ, ଆମେ କେଟଲୁ ଏବେ ରେଲ ଷ୍ଟେସନ ତାନେ। ଏବେ ପୁରା ବଢ଼ିଆ ଲାଗଲାନି, ମାତ୍ର ଟ୍ରେନ୍ 2:20କେ ଆଛେ, ଫର୍ ଲାଗ୍ସି ଆଛେ। ଏବେ ନାଇଁ କି ଆମେ ଗୋଟେ ଅଲଗା ଫିଲିଙ୍ଗସ୍ ଲାଗଲା, ଯେନ୍ତା ଟ୍ରେନ୍ ତାନେ ବସବୁ, ଏଇଟା ଆମକେ ବଢ଼ିଆ ଲାଗ୍ସି। ତାର ପଛେ ଆମେ ପୁରା ଏନ୍ଜୟ କରି ଯିବୁ ବିଶାଖାପାଟଣା। ଦେଖା ତମକେ ଆଇବାଟର ସିନ୍, ବାହାରର ସିନ୍ ଦେଖାଇ ଦେବି। चुरा लिया है।